ทียนิงาเอกไห้ไหนแต่ต้องป้องว่าคนเสียข้าวผู้ตะกูลาเบจงงาแร่นิชาต้องแหวนปลาผู้คนเสียข้าวผู้ไหนตะกูลาเบจงงาแร่ปุ่งยาเสด็จมรเดียวดีก็อาจจะต้องคุ้มมิสิวิมลธรรมนาดะแต่ลีจงได้ตัวไหนอาไปเซ็นตราสขันอะไรตัวนั้นส่งดีกินหาตราต้องเสนเชิดวิมลเสร็จตราสขันบะเสร็จตราสขันบะมาบุญนเรศไปได้นักตระลุงตระเนี่ยนี่เองลบิสวาบยานี่ตระเนี่ยนี่ควรรักเลยขันธ์ตะกุศิโกเกลี่ยเลยการกูเอ็มดันจิสุติงานเลยไรเชื่อว่าที่มาโปรไฟล์เนาะการมาก้องมาทักเลยอเปรียบว่าตัวเราหนีไปเลยตระเนี่ยตะกุปนิเนี่ยควรมาสาวผู้สาวผู้นิพพทิพุสาวผู้ไปกรุปัญญาแต่ก็สุสาวผู้กล่าวเล่มกล่าวผู้ยาสิทธิมันนั่นเลยหาที่เล็กคุณไม่ได้แต่ไปเล็บขันธากูเพื่อท้าอุ้งไปสุปามาลูโลกหัวเลยขันธาเพื่อสวามาท้าแต่ก็ลูสุสาวผู้มกราภูริขันธามยาบาลมกราภูขันธามยาโลตระเพนิสวาโลตระยีโลติขวัญตองมาเห็นไหมและชีขันธามาบุตรบาตาโลกอยอารมณ์พงมยาตระธรรมามยาบาลและสวาคายสุมาโกนาคันตุโลโกโกโกรานุ่งเบรอติมาโกกุทันตัวตัวเลโกอติโกตะเกียทุติกาพระสวาพระอสุมามรรคพุทธภาษาอมยกิရှိပါတယ်ဟင်ဗုဒ္ဓဘာသာလို့ဇာကုံဝန်ထာနေဆိုပြီးတရဏကုံကိုဆိုတတ်လို့ဗုဒ္ဓဘာသာလို့ဝန်ခံဆိုပြီးအဲတရဏကုံကိုဆိုတတ်တဲ့အချိန်မှာတော့ဟောဇာဇာနာနာဆိုပြီးဘုရားကုံတော်ဇာနှစ်ပါးရှိလေလို့စီစိတ်မတိလူညပေါ့နာမတိလူများပေါ့တရားသဘောတော်ထားပြီအင်္ဂါပိဿုပ္ပံခန္ဓာတကူမှကြောင့်ဘုဒ္ဓဘာသာဆိုသူကိုဖေထားခြင်းနောက်ဘာသာအလုံးဟာလူသတိပဲတော်တော်လေးတရားဆိုစွာဇာပိန်စွာမျိုးလေးလို့ကာဖိုလေးစိတ်မကူကရလေးမကားကအင်္ဂါတရားဟာသူကနေရလို့ဆိုအပ်ဘူးတရားမှာဟာကြီးဇာကိုဟာလေးလို့မိန့်တယ်တရားနဲ့ကာကံထိုက်ပြောရပြီအစဟာနေလူကများကာကံထိုက်စုံစုံပြောရတယ်အစဟာခန္ဓာကြီးရှားဖို့ခန္ဓာကြီးဝိုက်ဖို့ခန္ဓာနေဖို့အဲဒီပိုင်းအစဟာလူကများအင်္ဂအခုပိုင်းအရှင်ခွင့်အားတုံးဗုဒ္ဓဘာသာလိုလီကိုယ်ကိုအတိမတ်ပြုပြီးဗုဒ္ဓတရားတော်ကိုနာခွင့်ရအောင်ပြီးထားတယ်ကံအမတန်ကြီးစုပြီးလေလို့ပဲဆိုပါလိမ့်မယ်။ဒါပြောပါပြုပဲကံကောင်းဖို့နော်။အဲဘုရားသာသနာနဲ့ကုံရေခါကံကောင်းတယ်။တရားကားစွာမကားစွာတို့ဖေထားတရားကိုတို့နာရကြောကားကိုအစင်ကိုရှိလာပါတရားကိုကာကဘုဆွာလေးခေးရင်လေလားကြောက်ပုခဲ့ဖို့ဒုံလပန်းငါမျိုးထိမှတတ္တမသဝနံဒုံလပန်းလို့လေတတ္တမသဝနဆိုစွာဘုရားတရားကိုကရဏဟုကိုတတ္တမသဝနလို့ခေါ်တယ်။ဘယံတတ္တမသဝနကိုကာကဘုတိခေးရင်တတ္တမသဝနဆိုစွာအလူတရားသီလတရားပတိတရားမေတ္တာတရားပိဆွာမဟုတ်ရဟကတော့ဘာရှိရှိမရှိရှိကကကကဆိုဘူးအလူအကျိုးသီလသီလအကျိုးပတိပတိအကျိုးမေတ္တာမေတ္တာအကျိုးဘ
ဖရားပွင့်ဖို့မလိုနာငါကကရဏီရဆိုဒီကေတတိဖရားတရားကိုကရဏဖို့ဆိုတာအမတန်ခေးရင်ငါကအခုတတိဖရားတရားကိုကရဖို့လို့ငါအာစိပြီးပြီးကရလိကနေတယ်ယခါတတိဖရားတရားကိုကရဖို့အရေးနဲ့ကုံလာကေအခုပရိစ္ဆသမုတ်ပတ်နာယူရေသင်္ကာရိကသင်္ကာရိဟာလာမနတိပရိစ္ဆသမုပ္ပန်နဲ့တိပိပရိစ္ဆသမုပ္ပန်အဆိုမှာအဝိဇ္ဇာနဲ့တဏှာရဲခံဥပါဒံကံကြောင့်ကောင်းလာဖို့လားကံကြောင့်ကောင်းလာပေါ်ရေယေကောင်းလာပေါ်ရေဆိုရေစကားကိုပူပြီးရှင်းလင်းအောင်လို့နောက်ဆုံးမှာအပင်လောကတိုင်းလူတိုင်းများစွာသတ္တဝါတို့စိတ်လာရာမှုမဟုတ်ဘူးလားဒါပေမဲ့ဒီကုပ္ပုသမနဲ့ခပင်ဆိုစွာကအလုံးစုံကိုပြောစွာအလုံးစုံသောလောကတိုင်းမှာအလုံးစုံသောလောကတိုင်းဆိုပြီးဟောဟောပြုရိစကားနဲ့နားလေကိလူလောကနိုင်လောကဗြဟ္မာလောကဒီ program နားလူလောကနတ်လောကဗြဟ္မာလောကလို့လူလောကထဲမှာလေလူလို့ပြောနေတာဆိုတာလူနဲ့လူမဟုတ်ပါနတ်လောကဆိုဆိုလေနတ်လောကပြောနေတာဆိုတာနတ်မဟုတ်ပါဗြဟ္မာလောကဆိုဆိုလေငါတို့ပြောနေကြဆိုရမလို့ပြောနေကြပြီငါတို့ကတကယ်ဗြဟ္မာလို့ဒီပိုင်းသိပြီးယူဆပြီးနေကြတယ်ဖရတာကိုခရကတိခာတကိဗြဟ္မာမဟုတ်ပါနာခပင်းလောကတမနဲ့လူနဲ့မြာစွာလတ္တဝါတို့လူနဲ့ဒီလတ်ဆိုဆိုဗြဟ္မာလေးပါလောနာလာပေါ့လတ္တဝါဆိုဆိုရခိုင်ဝဟာရနဲ့တိကေမရိတ္တိသပိတာသူကိုဆိုအောက်တန်ကြရေခန္ဓာမျိုးကိုတတ္တဝါလို့ခေါ်ဆိုရအဲဒီလူနိုင်ဒီမဟုတ်ငရေတရိစ္ဆာပိဋ္ဌာသူကလေးမဟုတ်ဘယ်လိုသိပြပါလဲလူနိုင်များစွာသတ္တဝါတို့ဖိလာရာမှုမဟုတ်ဘူးလားဒီကိုကိုလူဖိလာလေလို့သိနေစွာဟာအခုဒီနေ့ရှိဟာနတ်ဖိနေလေဗြဟ္မာဖိနေလေလို့သိနေအသိပါမလို့အမိဒီကငရေတတိကလည်းငရောငရေမှာဖိနေရငရောတရိသမှာဖိနေရပိတ္တာမှာဖိနေရအသူကြီးဖိနေရလို့ပဲတိနေကြတယ်ငရေမှာဖိတိလူတိကလည်းဒီကရင်သိဟာငရေတရိသံပိတ္တာသူကြီးမှာဖိနေရငရောကလည်းလူနာဗြဟ္မာဖိနေဆိုပြီးရင်သိတိနေစွာသိကိုယ်ကိုယ်ကိုတိနေကြစွာလားအမှန်ကလူနာဗြဟ္မာသတ္တဝါစွာဖိနေစွာမဟုတ်လားညမဟုတ်ဟာကိုပြုံးပြရဖို့လေဆိုရင်ညာဖင်းရှုရေမရောအမရောအမရင်ကြီးတဲ့ညာနဲ့ကြေးရဟောလာရှုဆိုစွာကြလေကြေးရဟောလာအမရောမင်းကြီးတဲ့ညာနဲ့ကြေးလာဒီကင်းကတော့မင်းကိုကြလာလူလို့မင်းနေတဲ့စိတ်ထဲမှာလူလို့သိနေမင်းနေစွာအရှင်ညာမဟုတ်လားနော်နတ်လို့မင်းနေစွာဗြဟ္မလို့မင်းနေစွာငရိတရိစ္ဆာပိဋ္ဌာသူကေလို့မင်းနေစွာဒီဟာကံကြောင့်ဖြစ်တဲ့ဉာဏ်ကိုသိစွာမလားတဲ့ကုသိုလ်ကံကြောင့်လူနဲ့ဗြဟ္မဖြစ်တယ်လို့ကဘာဥကပဲသိကြစွာရအကုသိုလ်ကံကြောင့်ငရိတရိစ္ဆာပိဋ္ဌာသူကေဖြစ်တယ်လို့သိကြစွာရယပင်သိနေစွာသည်ကာမတကတညာကာမသကတကမ္မသကတာညာကံတိကိုယ်ပိုင်ဥစ္စာလို့သိရင်ဉာဏ်နဲ့ဆိုကေငါကုသိုလ်ကံကြောင့်လူဖြစ်နေလေတော့ငါတို့သိဉာဏ်နဲ့ क्वे တိယငါကုသိုလ်ကံကြောင့်လက်ဖြစ်ပြီငါကုသိုလ်ကံကြောင့်ဗြဟ္မာဖြစ်ပြီငါတို့ကကြပြန်လေဟိအကုသိုလ်ကံကြောင့်ငရေကောင်းနေရတော့တရိစ္ဆာန်ပိဋ္ဌာသူပြဖြစ်နေရတော့လေမသိနေရတဲ့တဲ့တင်ကယဟကမ္မသကတာညာမျိုးလားဤကြဆိုလိုပါလေလို့ညာကအမလုံးမင်းကြည့်ရညာမဟုတ်လားနာအမလုံးအမင်းကြည့်ရညာမဟုတ်လားကမ္မကတညာကြီးငရောကလေး
တကားကမနာလေပုဂ္ဂိုလ်ဟာမွေးတီမတီတီခိလူဖိနေလေတော့တီတီခိတီရာအမလုံးမင်းသိကြညာမှာဟာမလဲအဲနတ်ကလေးပဲတကားမနာဘူးကေအဲကုသိုလ်ကံလုံးနတ်ဖိနေလို့တီတီတီရာဗြဟ္မလေးထေတိုင်းလေငရေတို့တရိစ္ဆန်တို့ပိဋ္ဌာတို့ဒီအပိုင်းလေးတကားကမနာဘူးကေယံပိုင်ကုသိုလ်ကံလုံးလူနဲ့ဗြဟ္မဖိတ်အကုသိုလ်ကံလုံးငရေတရိစ္ဆန်ပိဋ္ဌာတို့ကဖိတ်ပြီးကတီလေတို့ယပိုင်သိနေကြတယ်လားရပိုင်သိနေကြစွာပြီးအမုံမင်းသိရင်ညာကိုမကားရလို့ပါအဲပရမလဆေတဲ့ပုဂ္ဂိုလ်တကားကိုမကားဘူးသူကသိတယ်အတိမျိုးလို့ခေါ်ပါရဲ့ဒီကိုယ်ကစိတ်တက်ပြီးလိုက်တယ်ဒီတဲ့တကားဘူးချင်းမှာအသက်30ပေါင်းဝန်းကျင်နေပါပါရဲ့နော်60လေးပါပါရဲ့60ကျော်လေးပါပါကိုယ်ကိုကိုစိုင်းတဲ့တင်ငါအသက်30ရှိရငါသာပိုင်သိနေလေလူလို့သိနေပြီတကားကိုကြောက်ဘူးဟာကြားရလားတကားမကြောက်ဘူးသိနေဒီပဲမှတ်ချက်ပေါ့နော်ကိုအသက်60ရှိနေလို့ပါမယ်အသက်60ရှိနေလူကအရှင်မွေးကိုကိုပြန်ကြည့်လိုက်ကငါလူဖိတ်နေလေလို့ပဲသိတာဒီသိပဲဖြစ်ကြည့်လေဒီပိုင်းထက်ဒီတရားကိုကြောက်ဘူးဟာကြားမကြားကံတရားမကြောက်ဘူးဒီပါရင်ငါက60ကျော်နေရ80 80ရှိနေရရင်80 80 80ရှိနေတယ်သူကလေကိုယ်ကိုပြန်စိမ့်ကြပေါ့လူမှလို့ပြန်နေပြီတွေးလေစိမ့်ကြရတာရှိချော်ဘူးငါသက်80 80ရှိနေရငါကုသဖိနေလေလို့တွေးကြည့်တပိနေဘူးလေလူဖိနေတာဘဝကကုသိုလ်ကံကောင်းလို့ဧဘဝမှာလူဖိနေလေလို့ရပိုင်သိနေလေတရားကိုကြောက်ဘူးကမကြာရဟကိုဟိုပါဠိကိုမလားကြည်ကုသကဒီလင်္ကာရှင်ရာကြည်ပြီးလို့ရတယ်ခပင်းလောကတာလူနိုင်မျိုးစွာသတ္တဝါတို့ဖိလာကားမှုမဟုတ်ဘူးနဲအလုံးစုံသောလောကတ္တမှာလူနဲ့ဓမ္မသတ္တဝါဖိနေစွာမဟုတ်လားဒါကသူဟုတ်စွာပါလေအဲငါကအသက်60ရှိရဒေတရာမကြောက်ဘူးအသက်60ရှိရငါဒေတရာမကြောက်ဘူးအသက်80 80ရှိရဒေတရာကိုမကြောက်ဘူးဆိုစွာမပေါ်လားအဲရန်ကောက်ကိုယ်အသက်တန်အတိအပြည့်နဲ့ပြည့်ပြီတရားစကားကိုမကြောက်ဘူးဆိုစွာထင်ရှားနေပြီတရားကိုနားထောင်ကြည်မှတရားကိုမကြောက်ဘူးစွာထင်ရှားလာတယ်။နာအဲတရားမကြောက်ဘူးတင်းလားရံကြမ်းလိုက်စွာဘုရားကမိန့်စွာမိန့်တော်အဝေးတရားကိုမကြောက်ဘူးလို့တရားကိုမတိစွာရေးလား။ကောင်းရှင်းရှင်းနေကြလား။ဘုရားစကားနဲ့ပြုတ်ပဲအတဝနတာဓမ္မိတပရိဟာယံတိအတဝနတာတရားကိုမနာဘူးတွေအတွက်ဓမ္မတအေခန္ဓာရေတကားရေတော့အတိမအေခန္ဓာဟာလူမဟုတ်တကားကရပန်းလို့မသိတာနာတကားရေတော့အတိမပရိဟာယံတိဆုံးယုံနေရေရေအတိဆုံးနေလိုက်တကားလို့တာမသိစွာလူလို့မသိလားဒါချင်းတကားသိမဟုတ်ရေနာနတ်ဗြဟ္မာလို့ဝါငရေတရိရှံပိဋ္ဌာသူကေလောဝါယဟတယောလာအာလွေပဲဒီကိစ္စပါ냐ယဟမှာဘာသာထွက်ကြည့်ချလိုက်ဗုဒ္ဓဘာသာဆိုလူကိုစိုက်ကိုကဗုဒ္ဓဘာသာပဲကိုကဗုဒ္ဓဘာသာကိုယ်စိတ်လေးဒီခါကိုယ်တိတာလေးအခါအတိနဲ့တဒန်းလေးဖိနေရနာယင်္ဂအေးပိုင်းအတိနောက်ကျနေစွာတကားလို့မသိစွာဟာအလူတီလာပတိမေတ္တာမပီးတယ်လို့ပတိမစိတ်တယ်လို့မဟုတ်လားတကားကမလာဘူးလို့ဒီကေတကားဓမ္မတို့တကားမလာဘူးကြီးတိလခလူတီနေဆောင်မဟုတ်နော်ကိုအမျိုးချင်းမှာပဲတိလခလူတီနေဆောင်မဟုတ်နာကိုအောင်နေသူကိုနဲ့ရွေသူကိုထက်ကြီးသူနေဆောင်မဟုတ်အဲဒီခလူတီဘလောက်မလို့ကောင်းရဟတိသာဓမ္မဟော
amlai ga la a shung ga ammi buddha ba sa tong shung bi a ga so ti ma ga do lung lung ga ba phaw sa ya na lung lung ga ba phaw sa ya buddha ba sa tong shung ge to ti le phung ni bro lo shung sa la ko tu shin ne ko chin che ge a ba gong shung sa na go gong shung sa na go ye tong အခုလက်ရှိခန္ဓာမှာကိုကတရားနှလုံးသွင်းဖို့ထားတရားနာဖို့လို့တောင်းစိတ်မကုသေးဘူးနော်တရားနာဖို့လို့စိတ်ကုရှင်မရသေးဘူးဘလောက်ခက်ခဲပြီနော်အင်းကြောင့်တရားကိုမနာရသူသည်တရားကိုမသိတရားမသိကြစားသိနေလေလုံနာဗြဟ္မာငရေတရိစ္ဆာဖိတ္တာသူကေတိလို့ပြီးစွာရရင်သိပြီတကားကိုသိစွာလားမသိစွာလားအဲတကားမသိစွာလားဒီခါတကားလားခါသိတယ်ခပန်းလောကတလူနာမျိုးစွာတတ္တဝါတို့ဖိတ်လာကားမှုမဟုတ်ဟုဉာဏ်ဖြင့်ရှုရမလို့အမလို့မင်းကြည့်ရဲ့ဉာဏ်နဲ့ကြိယာဖို့လားအမလို့မင်းကြည့်ရဲ့ဉာဏ်ဆိုစွာလေးဝိပဿနာဉာဏ်နဲ့မဲ့ဉာဏ်ကိုအမလို့မင်းကြည့်ရဲ့ဉာဏ်လို့ခေါ်ပါရဲ့ဝိပဿနာဉာဏ်ဆိုစွာရုံးဏကိုသိရင်ဉာဏ်ဝိပဿနာဉာဏ်နာဝိပဿနာဉာဏ်ဆိုပဲဇာကိုသိရင်အင်းရုံးဏသိဉာဏ်ကိုဝိပဿနာဉာဏ်လို့ခေါ်တယ်ဒီကိမဲ့ဉာဏ်ဆိုစွာနိဗ္ဗာန်ကိုမဲ့ဉာဏ်မဲ့ဉာဏ်ဆိုစွာဇာကိုမဲ့ဉာဏ်အင်းနိဗ္ဗာန်မဲ့ဉာဏ်ဒီကိရောင်းဏကိုမသိကြည်နိဗ္ဗာန်မယ်ဖို့ဆိုစွာမဖိတ်နိုင်တခုပင်နဲ့မဖိတ်နိုင်အလူကဇာလောက်ပြီးပြီနာဒီလားလေးဘလောက်ဆောက်ပြီးဆောက်တယ်ပတိလေးဆိတ်ဆိတ်တချို့ကလုံထဲနေအဝေးမလိုပါအေပန်တရီရီနဲ့အလူပေးရင်ဒီလားဆောက်တယ်ရင်ပတိဆိတ်ရင်မေတ္တာပို့ရင်နဲ့ဒီပိုင်းနိဗ္ဗာန်ကိုဟောက်ခါဆောင်နာအေပန်ထဲရင်အယူအဆသည်ဒီဗုဒ္ဓဘာသာလို့ခေါ်ရင်မြတ်စွာဘုရားဤအဆုံးအမတော်မှာမရှိပါနာအမောမင်းကြည့်ဉာဏ်ရှိကိုအာမမဲ့ညာအဖို့မဲ့ညာအာမနိဗ္ဗာန်အဖို့ဒီကလေးလူတိဒီဟာတိကိုဇာကနေတော့ကလာလေတဝီဝီလုံရင်လုံရင်နဲ့ရပိုင်ခရီးလာပဲနဲ့ဟာဝေတဝီဝီလုံရင်နဲ့ဟာခရာဒါပေမဲ့သူရီရီလုံရင်နဲ့လောက်ကြီးစိတ်ကိုပြုပြင်စွာပါရဲ့လားအဲတခုပြုပြင်စွာမပါဘူးနဲ့မစုံဝါဘူးနေဘူးရဟအတုအယူအဆလေးဆိုရင်မက္ခလိကောသလအယူအဆပါမက္ခလိကောသလဆိုတော့ဘုန်းကြီးများမက္ခောဖရလက်ထက်ကဖရနဲ့ဖရပရင်ရှိခါငါလေးဖရပဲဖရပွင့်ဖို့လို့ကိုလာသပြီးအနှိတ်တထောင်ကပဲပေါ်လိုက်လောကမှာဘာပွင့်ဖို့အနှိတ်တထောင်ကပင်ပို့ပြီးအနှိတ်တထောင်စိတ်မှဘာပွင့်လာစွာအနှိတ်တထောင်မရှိခင်ကောမှာပွင့်လိုက်တတ်ဒီဘာတိဆိုတော့မို့လို့ပေါ့နာအဲမို့လို့ပေါ့နေရင်ကဒါပွင့်ပဲမို့လို့ပေါ့ပါလေဆိုပြီးဒီဘာအစိတ်ကိုအတုအယုံဆိုပြီးကြသူတို့အော်ဒါကဖြည့်ဆည်းဖို့ဝင်လဲဆိုနော်ဘာအစိတ်ကိုဖြည့်ဆည်းဖို့လို့အတူယုံကြည့်ဝင်လာဆိုရွှေစိတ်ကိုဖြည့်ဆည်းဖို့ငွေကဖြည့်ဆည်းလာရွှေတုကဖြည့်ဆည်းအရင်လက်တွေဘာအစိတ်ကိုဖြည့်ဆည်းဖို့အတွက်ဒီဘာဒုတိဝင်လာခဲ့ရှင်ဘာဒုတိကလည်းကုသကပြောတာဒီပြောရအဝေးတခုနဲ့မလို့ရပန်အလူလုံးရင်နဲ့ကီလာသောက်တည်းရင်နဲ့ပတိစေရင်နဲ့မေတ္တာပွင့်ရင်နဲ့နောက်ဆုံးမှာလူမိတ်ဖိတ်ဖိတ်လူနီမာဖိတ်ဖိတ်ပညာတတ်ဖိတ်ဖိတ်ပညာမတတ်ဖိတ်ဖိတ်နောက်ဆုံးမှာဒေသန္တာဆုံးရောက်တခုပိုင်းလေးလောက်ဖို့လို့ဝင်အခါတိခါကရမှာတခုလေးလောက်ဖို့မလို့အေးသူကဇာတက်တည်ပြားလေးဆိုတိတ်တည်ငါတက်တည်ပြားမယ်ရပန်ရှုပ်ပြီးသူဖြည့်ပြီးတလုံးယူရမလားဂိင်္ဂါကလောက်ရှိပြီကေတိတလုံးလို့ပြီးစိတ်ထဲမှာထားလိုက်ဂိင်္ဂါကလောက်ရှိပြီကေတိတလုံးကိုယူပြီးကေတိအစရှိကိုကိုယ်လက်မှာဂိင်ထားတယ်ယူပြီးကေတိအလုံးကိုအောက်ကိုထုံးချပြီးဟ
กูก็อ่ำแรงงานยักษ์สิทธิ์ฮัลลิงโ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 ลตัวหันเนี่ยตุลิเซียนขายตุ้มยาตรงกับสิบคนเลยนะตัวหันเนี่ยตุลิงโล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 เซียนขายคริสต์สงสารเนี่ยดีสุดเลยนะนี่ฉันก็เตะไปแล้วเกย์อยู่เกย์ดีคริสต์สงกีคริสต์ที่จะรอดไปคริสต์สงกีสงเนี่ยบอกว่าสุดสายไปแล้วไปงานสีไฟไฟปัญญามาชีพไพไพลุไม่ไพไพลุนิมาไพไพโลกมาคนรู้เลยลุมาคนนี้ก็สวากาเวล่ะแต่คนนี้ไม่ถูกล่ะดีส่งมาเราส่งตันตระอีไกสุสวาชีเลยดีอยู่ว่าราก็สุไกงวาราบอุปมาณะไกงวาราสุก็ไม่เคยบุญละเชิญสุลุลิมายะล่าสุเนียนะยันตอนนั้นเราก็ไปสุดต้องมุ่งเทียนအဆုံးစွမ်းသောဘဝ၌ငိစ္ဆာလောက်ကိုခေါ်ညာလာကိုခွာကောမဟုတ်နော်ဒီမိတ်ဆိုကိန်းငါကကိုပို့ပို့ကြပြီကုသိုလ်လေးလုပ်ဖို့လိုရလားအဲကုသိုလ်လုပ်လေးလုံးလားကုသိုလ်လုပ်လေးကိန်းငါကမှာဆုံးဖို့အကုသိုလ်လုံးနေကွာဒီဝါဒကိုစိမ့်တယ်ကိနိရှင်ပိန်ကြီးဝေးတခုလည်းမဆိုင်အလပ်ပါလွတ်လပ်ဒီဒီမိုကရေစီဝါဒမလို့ကိုနော်အဲလောကကြီးဘာသာတရားကိုမနာရဘူးဒီဟာကိုနော်ဒီယူဝါဒကိုနာလေသူလိတ်သူပါကဘာလောက်များအခုမှကအပေါ်များနာအတွေးလိုရလားအသိပညာလိုရလားဒါမှမလို့ကိုပညာကိုလည်းသူဖို့မယ်ဒီဟာရှိကုန်မှတ်သပြီးဝင်လာတယ်။ဒီမဲ့ဆော့ဘုရားတရားကကိုယ်ပိုင်ဉာဏ်ကိုသုံးရတယ်။နာ။ယံကံကိုယ်ပိုင်ဉာဏ်ကိုသုံးကြည့်ပြီးဒီဟာသည်အဲလုံရင်လုံရင်နဲ့လာပြီးစနိုင်မဟုတ်လို့လာလို့ပါ။ကိုယ်ပိုင်ဉာဏ်သာမပါကြီးမဆုံးရလို့မဟုတ်ဘူး။နာ။ဒါမှသာထရားကိုကိုယ်ပညာထရားကိုဒီချက်ချင်းကိုအခုပြောပါတယ်လက်ရှိဘဝမှာဉာဏ်ဖဲရှုွေမလို့ငါသူမဟုတ်တော့ဉာဏ်ဖဲရှုွေမလို့ဆိုရင်အမလို့မနေကြည့်ဉာဏ်နဲ့ကြည့်ဉာဏ်ဖဲရှုွေမျောပဲကိစ္စမလားမျောမဟုတ်မလို့တဝေတောမာဟာရိရှခိကိုထိုးပြီမလို့အမလို့အမရင်ကြည့်ဉာဏ်ရပိုင်တယ်ဗျာနာစာဆိုစာလေးတခါတလေရေဟာလေးမှောက်စွာရှိချော်စာမှာပြုတ်ကြီးပြုတ်ဟာလေးမှောက်စွာရှိတယ်နာဒီမှာပြုတ်ဟာလေးမှောက်စွာရှိတယ်ရင်းကောင်ဟိုစာလေးသူ့မှာအသိပ္ပိရှင်နဲ့ထောက်ပြီးကသိနိုင်မှမဟုတ်လို့ရှိကြရင်မှောက်စွာကိုမပြင်ကြတောက်လျှောက်အမော့ပါလားညမှောက်စွာကိုသိကြပြင်ပြလိုက်ရဥပမာအဖဲငရုစီဆိုနေတဲ့ဒီမှာအာဒီနာဒါနာမြောင်းနေတယ်မောင်းနေစွာအရှင်ကဘုန်းကြီးဖိတ်သူကအာဒိနာဒါနာနတ်ငမရေးချာနဲ့ရှားပြီးမလိုက်လူတိကပြောဆိုရယ်အာဒိနာဒါနာတပွေးလုံးဇာလွှမ်းမလို့အမားလွှမ်းမလို့တပွေးလုံးတပွေးလုံးမှာတပွေးလုံးမှာအမားလွှမ်းမလို့တပွေးလုံးမှာတနေငန်လုံးလွှမ်းမလို့တကဘာလုံးလွှမ်းမလို့ဒီပဲဖိတ်လိုက်နာငါကောင်အမှားမှန်သိကြီးပြင်ကြီးချက်ချင်းပြီးလားအာဒိနာဒါနာပြင်ပြိကြီးချက်ချင်းပြီးလားဒီပိုင်းမဟုတ်လားအဲအမှားမှန်သိကြီးမှားမှန်မသိစွာခက်တယ်မှားမှန်မသိစွာလေးဒါကောင်းလေးဆိုပြီးခုပြုတ်နေစကားရရင်မကောက်ဘူးလို့မှားမှန်မသိကောက်ဘူးမှမှားမှန်သိရန်လာတူပဲဒီမှာလေးမမှန်တိတိပြန်လိုက်အမရောအမရင်ရှိတယ်အမရောအမရင်ကိုမှညာကိုစွာကိုအမရောအမရင်ကြည့်ညာအမရောအမရင်ကြည့်ညာတိဇာညာဝိပဿနာညာဝိပဿနာညာဆိုစွာဒါကိုသိလေဆိုရင်ရုံနဲ့နာကိုသိရင်ညာနာရင်လုံးကြီးအခုဖကတဲ့နေလို့ဆိုရပါဘူးဘုဘောဆရာတို့ခိုင်ကတစ်ဆင့်တိုင်မခတ်စွာလေဘုံညာတရားသူမများကဖကနဲ့တိတ်ကောမတွေ့နဲ့အစင်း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 လာကြီးမောဆာတို့ခိုက်ကလင်္ကာလေးပြီးတန်တာ
ဖရကအရိဝိဇ္ဇာပိစာသင်္ခါကသင်္ခါပိစာဝိညာဏံတို့ဟောထားတဲ့ပါဠိကျော်ကိုသူသိမှန်ကြီးကလင်္ကာကုလိကဒီပါဠိဟာသရုံးနံဒီပတ်ပုံကိုပြတဲ့ပါဠိဘယ်လိုသူနတ်အင်္ဂါဒီပါဠိမှာအဝိဇ္ဇာနဲ့တဏှာရခံဥပါဒာကံကောင်းရုံးနံပေါ်အဘိပုသ္သဒီဒီစကားအတိုင်းဒီဆက်ဝင်ကိုချက်ကြည့်ကြည့်ဒီဆက်ဝင်ကြည့်ကြည့်ဒီအဝိဇ္ဇာသင်္ခါရမနိုင်ဒီအဝိဇ္ဇာဟင်းကြီးအဝိဇ္ဇာနောက်မှာအတူရှိခွဲတဏှာဥပါဒာညီကအဝိဇ္ဇာနဲ့တဏှာရဲ့ခံဥပါဒာသူ့ကိုကြည့်ပြီးပြောလိုက်ပြီသင်္ခါရဆိုဆိုကံနော်အဝိဇ္ဇာနဲ့တဏှာရင်ခံဥပါဒာကံကြောင်းသူအကောင့်ဆုံးလိုက်သူအကောင့်ဆုံးလိုက်ကံကြောင်းဓမ္မကောင်းနံပေါ်ရေဒီအောင်နံဝိညာဏရောသလနာဖသဝေဒနာဆိုစွာကောင်းနံအပင်စာဖိုက်ပြီလို့မပြီးဒီဟာကောင်းနံပါနာဒီကလူခဲတိကကံကြောင်းကောင်းနံပေါ်ကောင်းနံပေါ်ငါတို့အသက်သုံးစီစီရကံကြောင်းကောင်းနံပေါ်လို့သိလားကံကြောင်းကုသိုလ်ကံကြောင်းလူနဲ့ဗမာလို့သိလားကုသိုလ်ကံကြောင်းလူနဲ့ဗမာနာအကုသိုလ်ကံကြောင်းငရေတရိစ္ဆာဒီဘယ်မလိုက်ရေဒီဘယ်ပြီးပြီးဟောကုသိုလ်ကံအကုသိုလ်ကံကိုပေါင်းပလိုက်ပြီကံကြောင်းနာကံကြောင်းလူနဲ့ဗံမှာပုဂ္ဂိုလ်တတ္တဝါပေါ်ရေမထုတ်ဒီပဲဆိုနေကြီးငရုတိနေဆိုကကံကြောင်းလူနဲ့ဗံမှာငရေတရိစ္ဆာန်ပိဋ္ဌာအတုရိကေဖိနေလေရပိုင်တိနေတော့နာရပိုင်တိနေကြီးဒီအတိဟာမှန်လောက်မှားအရင်ကအခုမှတရားပင်ကိမှမှောက်လို့ဒီဆိုအရင်ကဘယ်လိုသိရအရင်ကမှန်ရလို့ဒီဒီအမောကိုအရင်ကပုံသိထားတယ်။ဒီအဝိဇ္ဇာ။အဝိဇ္ဇာတော့ဒီပိုင်းအာရဝလုံးတဲ့ဇာဝင်းနှလုံးဆင်းလို့ဥစ္စာကိုပြောဆောင်မဟုတ်။နာအမောကိုအမှန်သိနေ။အမှန်ကိုအမောသိနေ။သိချင်းကိုသာပြောလေ။အဝိဇ္ဇာဝိဇ္ဇာဆိုစွာကပညာအဆိုစွာကမဟုတ်။ရှင်ရှင်ကအသိမှန်မဟုတ်ဝေပညာမဟုတ်လားပညာမဟုတ်ဆိုကြလို့ဆိုအမှတ်ရတယ်သူမြတ်ပုဒ်တန်ကလို့တိထားတယ်သူမြတ်ပုဒ်ရဲ့ဘိုင်းကောကကလို့သူမြတ်မယ်ဘိုင်းကောကလေးမယ်လို့စိတ်ထဲမှာမှတ်ချက်ဆိုကုသိုလ်ကံကလူနဲ့ဗလာမှာဖိတ်လိုက်အဲပြုတ်လိုက်ရတယ်အကုသိုလ်ကံကငရေတရိစ္ဆာန်ပိဋ္ဌာသူကဖိတ်လိုက်ဒီဘိုင်းပြုတ်လိုက်ဆိုကိုကဘာနဲ့ရှိပြီးမှတ်ချက်ဒီဘက်ကဘာနဲ့ရှိပြီးမှတ်ချက်ကရဲ့မှတ်ချက်ကဆွေအမိလာကကိုမရဲ့မှတ်ချက်ဟာထုံနဲ့သုံးနဲ့ရှိလို့မကြည့်ဖြစ်လာရ။အဲဒါကိုအမှတ်မှောက်နေလေလို့ပြောတယ်။နော်။အဲဒီအခုဘုရားတရားကိုကံကောင်းလို့လားကြုံပြီးကြားရမယ်။ကုသိုလ်ကံကောင်းပြီးဖိတ်ဖိတ်အကုသိုလ်ကံကောင်းပြီးဖိတ်ဖိတ်ကံလို့တော့လုံးသေးယူရမယ်။ကံကောင်းတာဖိတ်ချင်အောင်နိုင်။ကံကောင်းနိုင်ရောနာကံကောင်းနိုင်ရောကံကောင်းနိုင်ရောလို့ဆိုတာကံဆိုရအကောင်းကံကိုလေသီလရေအကျိုးမှန်ကိုလေသီလအကောင်းမှန်ကိုသိစွာကအဝိဇ္ဇာလို့ဝိဇ္ဇာလားဝိဇ္ဇာအကောင်းမှန်ကိုသိစွာကအဝိဇ္ဇာလို့ဝိဇ္ဇာလားအဲဝိဇ္ဇာဒီဝိဇ္ဇာဉာဏ်ရှိအားလားဒီအကျိုးမှန်ကိုသိစွာကအဝိဇ္ဇာလို့ဝိဇ္ဇာလားအဲဝိဇ္ဇာညကရဟကိုအကျုံးမှန်ကိုလေးသိရင်အကောင်းမှန်ကိုလေးသိရင်အကျုံးမှန်ဟာလူနိုင်ပြိုင်မာလာကောင်းနိုင်လားအကျုံးမှန်ဟာငရေတရိစ္ဆာန်ပိဋ္ဌာသူကေလာကောင်းနိုင်လားအဲကောင်းနိုင်ရှင်းရှင်းခန္ဓာသဘောကိုသိစွာရင်နာယခာယံကောင်းနိုင်ကိုသိကြည်တရားနာမသိရဲဆိုအသိပေါ်လာအသက်သုံးစီရှိရာကောင်းနံကိုသူမျိုးပြိုလို့ကောက်ကိုလေနာမသိသိကောင်းနေမကောက်ဘူးသိအခုအသက်30ရှိခါကောင်းနံတော့သိရမလားကြားရမလားကြားစွာကိုဘုန်းကြီးနားလည်အောင်ပြောလိုက်တယ်
人家看成不害他们呢，人家看这个不害的，没有先落的，没落的，没有先落的，咋咋地的，也是那那下过塞，也是那那下过个，老的个塞个，你咋那个？老年，一个路路口的看他妈都没那个。路路口的看他妈一般没那个底下的，这起码还好不了的，老难啊！这老难不是的，路路口不阿不啦？你看人老难过，咋过来的？路路路口来的，那路路口来的，路说说沙滩那个，怎么哈变呀？那路说说嘛，格老古安巴罗不是啦？德国个、日本个，好嘛安。我们俺老年人是个牛角的个，俺老爸的，那，现在嘛是二十一岁到第六班，那，路说是俺爸个，说了是个个，不管那股个个刚出来毕业，没事呢那下巴拉的都俺路过来的呀，那，路，一个人路哈，阿古看到后来，他那那个，他哪个呀？这下路路口他说啦，这个谁买个啥玩意？老难，也对了啊。啊，我再从细细读啊，这下个路路口的谁买个啥？那高楼地样嘞，高楼地个住宅呢啊嘛，这里，路路口啊，我嘞地铺，老难咯，说啥嘞？地铺那不地难。老难咯，地耍个阿婆嘛地啦，谁天嘛地啦？这个哎呀个，谁天嘛路路买你耍？又不要来？啊？路路谁天嘛买你耍？要来吗？我得下子里东铺个地，我应该是个不弄个地，我路掉啦，他路给唔啦？路掉啦，说阿掉个项目给？哦，路个冇会个啦啊？呵呵，那不离西街的，那，伢子现在给我还干的嘞？如果没为个老干部说，那办咯？那个，这小孩子个老个路路路么苦路是吧？过年嘞，个老路，也碰不着路是吧？个，谁天嘛好路路买你东西？谁天嘛好个老路买你东西？一般买你是吧？阿姑的他这个我个老比的过个。不打把啥比比，他这个干啥呀？他给地下的路拉高难了。哎，高难落到地面了耶！一个高难我高位没说会啊。高难，这是不白讲，讲理高难。高难不白讲，说不我们带了，啥？年是那那康下谷水，年是那那下谷个咋哩？这个和古的和尚的大来的呢，大来的呢，你碰一下个那两个和尚，你闻见那个说的阿弥陀佛嘛，他过完这佛门啊，过完这佛门啊，阿弥陀佛嘛，另外我给他们是那那下过过，过年是那么多啊嘞，那那个对吗？另外我给他们是那那下过水果。ชาเป็นโลกเรียกว่าดีหาเวปาเลยใครบ้างที่สุสานมาเลยดีหาเวปาตลาดใช่ไหมเต้าใช่ไหมญี่ปุ่นใช่ไหมยิ่งไปสู้นามิกาคุยกันปาสวาลาอะดูดูยานะแกลุงยูนุยกูน่าเลยล่ะแต่หาลูโลกก็สวาแต่กิจกรรมจุก้าเออร้องไงอ่ะนะยี่กี่หัวก็เข่งตากันละจะเข้าญี่ปุ่นว่าเลยมีผู้สูงไอ้ยังตะลึงละเข่งตาเนี่ยกันละเนี่ยใครก็จะไปใครก็คนเนี่ยละฮะบ้ามาเนี่ยกันละเนี่ยดีกุ้งเผยดีหัวลุ้ยเสียงกุ้งเผยก็ตุ๊กตีก็จะมีละใครเป็นใครเงี้ยดีนะเออยี่กี่ดีตะผู้สูงอ่ะตีผู้สูงอ่ะตุ๊ดุมนะนั่นเองก็คือนามิกุลละปัสสะดันสุกิดีมาตมิงดีกาถั่วติลูเตียวอภิกะก็ตากิโลกอังเมสาก็ตาสิโลกตักกะบะละ
นะมาใส่พอนั่นเรียมนะเอ้ยแต่กีพุทธบาทาติเชียนเนี่ยจ้าพ่อสุขอตุดูยานะแต่ลูโลตีไลยังหาทาลูโลโคสวาแต่กีชิสวาลูละนี่เองว่าสาการเนี่ยพระวิลูโลโคสวากาตมุติเตชะจาติชะโคทัสวาบาละยักโคสวาอามันยีโคทัสวายิ่งตะกี้ชี้จวากาเราไหนจะปรมัตติชะตะกี้ชี้จวากาจะปรมัตติชะเราไหนยิ่งเราไหนก็ติกิจานยาเรวิบัตินานยาวิบัตินานยายิ่งพระบกากราคาที่วิบัตินานยากราละเราไหนเวล่ะนะเราไหนนั่นลูดอติลายาเอพงนั่นรู้เอามาชินเลยคุยเสียกองเสียกว่าโปรยังเลยคุยเสียกองเสียคือคือเลี้ยเท่าสิสวดีนอนเสียจุ้ยเสียโลมุ้ยจะรักกับแต่คงเสียลุยไปติ้งเลยละเท่าเสียลุวะคนนั้นเสียเสียเสียลุวะเอ้ติ้งเนี่ยกูกล้วยนี่ก็เอ้นอนเสียก็จ้าเสียก็จุ้ยเสียก็คุยเสียก็อังติ้งกล้วยนี่ยังไม่กล้วยนี่พวกก็คอยไปพวกก็อยู่ที่ท่านอย่าไปรู้เลยสิพระธรรมพระธรรมก็ไม่น่าพูดหรอกพุทธะพุทโธนี่แหละอัตตวนาตาธรรมตาปริหายันติตระก็ไม่น่าพูดหรอกตระก็ไม่ติเวล่ะตระก็ไม่ติจนติเนี่ยนอชีจุชีโลภิขอเหตังติณีสวายะคุชีกองชีโลภิขอเหตังติณีสวายะเข้าไม่เข้าตันยะคุชีกองชีโกนี่พุทธะสิ้นเนี่ยใส่คุชิกิเยสีนานาชาโกไซดาเวปะกลองชีกานอชีจุชีกาโอ้อุขังกาปอกลาลิเตชีอุขังกาปอกลาลิแหชีเอจาปาเอดิฮาเวนะยีกุ้งแท้มาปี้ยะนี่กุ้งตัวอังกุ้งไคเนกุ้งตระวาเตวะตันไคยะคุณตระกูลบีกีรีโกเซนรีโกเซนเอ็งก็ตะคันตาติมวยออกีโลเพียงชีร้องบีกีอะแต่มวยมวยกะตะคันเปซีบัวเรช่องจาบหายานะมวยออกีโลคอลောက်เนลောက်เซนบีกีจาเพียงชีทุ่นเนี่ยนะประจวนชีเอ็งประจวนชีตอกองปอกกอร้องบีผิดตาเมียวกีกะเหรอล่ะนะยะหายะปะซวนชีลุสุปอกสิชีโกตะกาธรรมะเมญญานะติมหกวยมันปุญญะติยะปาหะติเยสีปาลาเรนาปาเรนาปาเรชาปาเรโกปาเรติสิชีปาอะจาปาเรโหปะซวนมามะไสมุชีติทั่วเนี่ยหาบ่มะเก้เยบันติเกกะละมะไสมุทั่วหาเตหาเนอดุดุจาละหอนะเลยมะนะอันนั้นเองเดี๋ยวฉันนั่งเลี้ยงพวกโคมูงาสีมึงเกี้ยเดี๋ยวสีกูเกี้ยตัวพ่อบอกนะเอ้ยสีกี่กี่เนื้อสีนานาชาโกไซเดียบันเดี๋ยวไปส่วนสีสีก็อาซาโอ้มามหาตมุ่งเดรามาสีเรนไม่ชอบนะอุบัติเหตุตกตาอุดรนับไปดูอุบัติเหตุตกตาโหดร้ายสีมหาตมุ่งเดรามาเวล่ะยุสนาตะราชิเรตตวะวิติชิเรยุสนา2กายุสนา3กายุสนา4กาเลยไคสกาเนปุเวลังกวิติเวลังกวิติเลยเนี่ยเวลังกวิติโกชีสกาเนปุติมิงาติมิงละงาติมิติมิงละงาเนี่ยไคสกาเนปุเวลังกวิติเนี่ยเวลังกวิติติชะเตสันชาติปาเมสีปาเรนาปาเรนคังปาเรชาปาเรโคปาเรสิปาอะกะสวะปาญะหะติพระพุทธเจ้าตะลายนะปาเลสิขันธ์ตันเอกิมนโมตองขะแรงที่ชื่อนี่เลยตัตวะวิตตวะเยตองมาชื่อเลยกุ้งตตวะอาลุงลูอปาวนโตลูอปาวนเตเกสาปาเนดิขอกุยาเยมลายามนะดิมายามนะสุไผ่ดุมีติว่าโอ้ยงรอกะเล
မလဲဆွာကယူခဲ့မလဲဆွာကမယူနိုင်မယူလက်ကမယူမလေးနေနိုင်ရုံလို့ဝိကတိရှေ့ကပါဥတ္တတိမန်ဖူးလူတိကနိုင်ရုံကိုဝိကေနိုင်ကုန်ဆိုစွာဒီပိုင်ဒီဝေလို့ပေါ်ပြမလိုက်ညမအဝိုင်းဆောက်ကိုဖိထားလိုက်နိုင်ရုံကိုရိစွာမှာမျက်စိမထည့်လို့မှာနောက်နှာခေါင်းကိုရှားကိုကိုယ်ကိုသိစိတ်ရှိအဲရင်းကကောက်ခုရတယ်နိုင်လေးပိုင်ဗြဟ္မာလားလေးပိုင်ရဖို့နာဒီကေတုံးစေတပုံမှာဟိုအဝီစည်းကားပဲအထက်ဗံမှာဘုံတိကိုကြိဓာနဲ့သာဖြစ်နေအဲဒီလိုခါရကောတိတ်ပြန်ထဲမှာထိုင်ပြီးရှိကိစ္စနတ်ဗံမှာမလဲလားကောင်းလားမလဲဘုလားအဲကုထေးမှာဝင်လို့ကိစ္စအဲအဲ့ရာခြေမှာတကုံလောက်မှာသတိကနိုးပြီးထိုင်တော့ကိရမယ်ဟုတ်အဲဘယ်ဟာမဲလားဘုတော်ဒီကအမိမွေးလက်ကပဲလူနာဗံမာပုဂ္ဂိုလ်သတ္တဝါလို့မင်ခတဲ့အမေဇာောက်ခတယ်အတူလုံးပြောက်နေရောင်းလံကိုတိရိညာကောင်ပြောက်လာရဟကိုပြုစွာရင်အမောတစ်ခုပြောက်လာပြီအပလိုပြောက်လာအတိထေမှာပြောက်လာအဲရှင်ဒီသမ္မာတ္တနာပြီးမိစ္ဆာတ္တနာကိုပေးတယ်တကားကိုကားစွာနဲ့တကားကိုတည်တည်ငြိမ်းရှိပြည့်စုံဝမ်းချင်းမှာဖိတ်ခွင့်ရတကားကိုကားကေတကားကိုတည်တည်ငြိမ်းရှိဝမ်းချင်းမှာဖိတ်ခွင့်ရဝမ်းချင်းဆိုနှလုံးရင်ချင်းမှာနှလုံးဆိုခိတ်ဆိုခိတ်လူတိကတော့ဦးနှောင်းမှာစိတ်ဖြစ်တယ်လို့ဆိုခဲ့တယ်နာဦးနှောင်းမှာစိတ်ဖြစ်တယ်လို့ဆိုဦးနှောင်းမှာစိတ်ဖြစ်ဆိုမဟုတ်ဇမဖြစ်တယ်နည်းနည်းတကားတဲ့ဘုံမျိုးပြောတယ်ဦးနှောင်းမှာစိတ်ဖြစ်တယ်လို့ဆိုကလာတပိဖိလာလိမယ်ဗုဒ္ဓဘာသာကလောတပိဖေဟာဆိုမကောင်းနော်ဓမ္မဖိတ်တိအဲနှလုံးမှာယံရူပံနိတာယမနောဓာတုစမနောဝိညာဏဓာတုစဝတ္တံတိနာလေမနောဓာမနောဝိညာဏဆိုဘုဒ္ဓကဒီလူတင်းသားလေအောင်ပြုတ်ပြီးစိတ်ရတိစိတ်ရှိကိုမနောဓာမနောဝိညာဏတာယတိစိတ်ကိုကိုယေတိသဟာယံရူပနိတ္တယဆိုဟတ္တယဝတ္ထုဟုတ်ကိုမြင်ရဲ့ဟတ္တယဝတ္ထုဟုတ်ဆိုတာစိတ်ထဲမှာနှလုံးအိမ်မှာတွေးရှိယေတွေးထဲမှာပြေလည်တဲ့စိတ်တွေးရှိရှိတယ်အဲနာယေတွေးထဲမှာမယေစိတ်ရှိဖြစ်တယ်လေဒီစာတော်ဖရာကြီးဆုမပုံလဲဆိုယေတွေးထဲမှာတခါတွေးပြီးရှိတိရှိတယ်ယေတွေးပြီးထဲမှာတွေးဥရှိတိတောင်းနဲ့သူဖိနေကြတယ်ရေကမ်းမှာရေပွက်ရှိတိရှိပိုင်လေယေတွေးဥရှိရှိတယ်ဟဲ့ရင်သွေးဥရှိမှာဟိုရမှုရှိမှာကလေးလေးဥရှိဒီပါမလားရမှုတုံးဒီကိုကလေးရမှုရှိဒီရှိတယ်ရင်ရမှုရှိဒီမှာကလေးလေးကိုဥရှိလောက်ပေါ့နာကလေးလို့လေရပိုင်းရသွေးကလေးရှိရှိတယ်ရင်သွေးကလေးရှိမှာစိတ်ရှိပေါ်တယ်ရင်ရင်သွေးမှာရစိတ်ကြီးပေါ်နေလေပြောဆိုပဲရင်စိတ်ဟာဥနှောင်းမှာလားနှလုံးမှာလားအဲရင်တော့ခိတ်မှလို့ဥနှောင်းမှလို့ပြုတ်ကြီးဥနှောင်းမှလို့ခိတ်စကားကတော့ပြုတ်ကလေးပြုတ်ကလေးပြုတ်ပေါ့ဥနှောင်းမှလို့မယူပါခဲ့ဂျာယူရပေါ့နှလုံးအိမ်မှာညကေနှလုံးအိမ်ကဒုက္ခရာခိတ်ဒီစိတ်ကဒီကေတွေးစိတ်တိစိတ်ဖိတ်စွာကိုပြည့်ပြီတခါတော့ကောင်းနေမယ်လားနေရဲနော်ကောင်းနေညကေအခုကောင်းနေကြရတဲ့အခါအထက်လောကသားအောက်ဘဝအထက်အောက်ဝီစီအထက်ဘဝတိဆိုပြီးဇာဖိတ်နေတဲ့ရောင်းနံဖိတ်တယ်ဆိုတော့တိကလာလောကခိုင်းယေကယေကရောင်းနံဖိတ်ပြီးကရောင်းနံညာကဖုံးတော့ခိုင်းတကယ်မွေးချက်ကြီးမသိကြိလာမလာအကနှစ်ရက်တိုးတိုးပြီးသုံးရက်တိုးတိုးပြီးနဲ့ကလာကနှိုက်လို့ပဲလာဆောင်ငါတို့ကုတိထိုင်လို့ပြုံးနေတယ်လားအောင်တိနားထောင်လူအလေးထိုင်လို့နားထောင်နိုင်လားအောင်တိခန္ဓာတိဖိတ်လာဒီဘက်ခန္ဓာတိဖိတ်လာဆိုတော့အရင်ကြာကြာတရားကိုမနာဘူးသူကအသက်ဟေနေလေဝေးလို့ပြောသွားဒီကငကိုကမွင်းခါအသက်ပါလားဇာပါအဲဘုရားတရားကလူကကောင်းလားတကယ်လို့ဒီမှာရှိနေဆိုရင်ကောင်းလားသရုပ်သက်လန်သက်ဟေနေလေလို့ကတော့လျာပေါ့နော်တကယ်တိခအသက်ကိုပါရဲ့လားအဲရှင်တခုသ
because the food at that by no terry, when at that cheese, PC, lo, you salas or the betolas, ah, Bodavata, a yula, a crabata, a yula, Bodavata, my young, she, no, betolas, ah, dear my betobi lasaha, Tarago, Napulula, Manapula, young upon your person, Maluna, PC, upon she. นิมบาระนะตะรากวนนาบาตะรากวนนามตะรากวนติอกุคลีดาเลยสุสวดิอัตแลคลีดาเลยโลดขอโลกะยะอัตแลละก้องน่ะตัวบ่เนาะดีๆโหอาศีมวินคาตะรากะมาโหปิตาศีลวะปาโหนะอะไสตาตุเสตาละวะหั่นล่ะ အခုဆိုကြပိတ္တာဟာခန္ဓာရှိလို့မလားလို့အဲရင်းရှင်းမဟာဘုံမဟာဘုလို့ပုဒ်တယ်ကောလားပထဝီအာဘောတေဇောဝါယောကိုကဖတ်ဘူးလေဒီခန္ဓာရဟန်ညာဒီပေါ်စီနေစွာပေါ်စီနေစွာဟာတတုံးလေးပြီးကပြီးနေလောက်ဒီခန္ဓာမဟာလေးကဘုတ်တိပေါ်စီအနဲ့နာမဟာဘုဒ္ဓဆိုတာရင်းဘုတ်တိပေါ်စီနေလေဟဲ့ရင်းပေါ်စီနေတဲ့ဟာဒီ โอ้ขันธ์ตาป้อพอตะทำไมไม่สักเลยเซมเปบล่ะบริมตะกุเลไม่ไผ่นะอปูอเอ้ก็เลยเผ่าอยู่อ่ะอสาเรซาก็เลยเผ่าอ๋อซะยิปิมาป้อสิหนิจ้ะงาก็เป็นอแท้เห็นนี่โลปุ๊สว่าตะเกกะจาเนซาก้องเนนกั่นก้องน่ะป้อสิตาเลยค่ะโกมาเมศีเลแม่นพุตัดละเลยนาเลกาพุตัดละเล นครนี้นานพุทธัลละเลยชาลีสอพุทธัลละเลยโกลีลุพุทธัลละเลยไส้ลีตีพุทธัลละเนี่ยค่ะเมศีลีมลพุทธัลละเลยคือว่าเมศีมันญาก็พุ่งตรงกันเมศีมาเมนไส้ไผ่ดิกระไส้ไม่ไผ่นะเมศีมาญาไส้ไผ่ดิเอมลไส้ก็เอเมศีมาเมนไส้ไผ่ดิกระไส้ โอเคฮั่นล่ะเอกาเซ็งมันไผ่ดิกาเซ็งกะดามาไผ่ดินันสิกะนครมาไผ่ดิสาสิกะทีติสิกะกันสิกะดิสีโลตั่วตัวไปเมศีนานาชาโกเราตรายเยเราตรามาสิกะลามีลาเอ็งมาลุงนี่ไปนี่ นะไอ้มาลุงเนี่ยมะเอ๊ะนะลุงไอ้มานี่ตุ้ยใส่ล่ะเพิ่นตุ้ยมาล่ะลุงไม่ได้อีเปิ้ลสิที่หาหลูละก้องหลานน่ะเอ็งย่าก็พร้อมนะมเรสุสวาจาเนี่ยซะอกูตี้มาไผ่ล่ะอสาก็ไปไผ่อสาก็ไม่ไผ่สว่าตี้แห่ล่ะจะบ่มีสิเอ๊ะสาโดเลตายะ สีบัวโดเลสีแยตลอดตะกอกก็ไม่ติประสงค์ติหนิงาลุบิติหนิงาเมรีงาโกไดเมรีงามีสิเนเมรีย่าหาก็พุงยอพระราชาตะญูติก็บ่ฮอนะกะละเลิบเป็นตัวสาบิงาเมรีงามีสิเนเมรีงาโกไดเมรีเปิ้นบ่ล่ะตะกอกเลิบเป็นตัวล่ะวอหาราตะกุ้ยเลยอติบิไกเป็นล่ะ จะไปเลยป่ะเอ็งเลยเลยป่ะเป็นสุเปรเรรุ่นน่ะขึ้นนี่สว่าโกตี้ยะล่ะโหหลุติเลยไม่ติโกก็ตี้ยะล่ะเดี๋ยวโหหลุติไม่ติสว่าถ้าโหหลุติก็นโกก็เป็นพุทธภาษามะหุโลพุทธตะก็มะนาภูโกก็พุทธภาษาหอกดิพุทธภาษาก็นาภูล่ะมะนาภูอ่ะปุญญายิงโหตู่ๆก็โอ้ตะนาเลยก็ล่ะ ตะนาเลกะละสุนาตุนาเยตะกาโลติตัตติปัญญาโพเรตะกะวะโตโกกะนากะมะนาจาตะนาเลสุเกอหลูกองอหลูเปตะทิไผ่ติเนาะทีละสอดติเกอันเตตโหเอเตเฮเอมิเกอันวะเกอโกกะชินเร ปฏิสิกขิสันตาเรมิตรภูเกอันตริเกเรไปหาว่านอกเลยนะนั่นอีพระตะหะก็มนาก็สุขะปูมณีล่ะเอ๊ะยังเกย
国家在跟谁去呀？靠谁去呀？靠谁教呀？各国各地的，阿弥阿达拉们那个路，哪里说共产党们那个地路啊？阿古一般地个，哎，我们那地阿们那里，地哎地地嘛，地内国嘛的，那是那地个咋分的？哎，你像我们那里，那是个六个啊，我们这个，你看。他那个本来是西马利西，阿明年那个可以比个没你少哦，那人家是个阿妈，也是搞没在南路，他个叔叔做那么，阿三我都搞不懂，对不啦？他那个妈咪家个话，对你说，现在好西马，非常难做个，对你老的无脑狂徒没没事说阿婆。今天老天娘是的，那啊，他说啊，在考试可能是谁谁谁呀？今天老天娘是，一般看他是，一般看他是路的来碰的，那里也没啦，哎，一般看他是路的来碰的，今天老天娘是，啊，我今天老天娘是不过啊，过去年是嘛，判断没在下坡呢。也是判人没在破的，也是判人没在破的，也是得根了，啊根根了，哎，啊根根配的，一个这个他妈那就破个的，土个破个的，你看俺们的，俺们的，这个路俺个说的，俺地里还算你还不错，那俺们的说的俺地里还呀，你们好了，蒙山们的，蒙埔们的说地里还个呀，你算没地里还个呀？阿古讲，阿里唔好，土里唔好，蒙阿里唔好吧？也唔能说下难听吧？那也嘛唔能用得得咯，唔能说说嘛，卖说法啦。那唔能说说嘛，哎，卖说法啦。唔能啰嗦的说嘛，卖说法啦。唔能说的说嘛，玩啦玩啥，看啥物事罢了。那看咱们学罢了，每步在地皮上，这步这步在后边在地皮下面罢了。哎，没弄过，没弄过，背上落去的，那地地去的，阿公公落去的，阿太公奶落去的，一般还是好了。人生的世界嘛，一般喂，送给来，送给嘛，每步也是说花世界罢了。一般送给婆，母给婆，公给婆，哪啦？一般还是的，还是从我调转的才是。你看，不见的是吧？那个，那个，买菜、买菜、看啥菜，不见菜。你买你说买菜讲没有吧？哎，也是看啥的，菜里面。买菜，那边个买菜、看啥菜，不见菜。要不你还不如干点么子？先给给咱们从看啥的先多少。也不弄起来，伢的没搞过了。哎，人家的伙伴你说，没你说嘛，看啥吧？看啥说不在那看啥？那一个人没你的，没在买在看啥在，没破在地皮在，都不变在多好。也不变在地在里面的，地在过没这个老公不搞破呢？一个人在啥家过没的，没事过没的。阿弥陀佛，是个老菩萨。老国民币的那看他礼佛品，也看他礼佛个难看他礼佛，难看他礼佛个在龙的那南路过来的，这没事过家就好路过来的。一个没人说说嘛，这个个拿糊涂，这些都是哪啥办的？这个个没拿糊涂，这个个没拿糊涂，啥办路的？哪办的？阿弥陀佛，第二个路的崩离，没地边呢，讲你什么哩？这个我们南湖路的崩离，那你们陪你抓过阿妈没地抓？也苦海阿们那些，干那个我们老年南路地抓个不蛮那的，看他没陪你，那然后我阿土路的那个阿地妈了妈了。人家我不说，然后没地在说，人没地在说过，
စာပေပညာမှာပါရဂုံလောက်ရှိတာဆိုပြီးတိတာပါမောက္ခစရာကြီးဖဲ့အောင်သူတန်ခါခဲ့တယ်လူသိရှိတယ်။တိတာပါမောက္ခစရာကြီးဘုံမြတ်စာပေကြီးမှာပြရတယ်။တိတာပါမောက္ခစရာကြီးဒီလေတိတာပါမောက္ခစရာကြီးတို့ရဲ့ဒီဟာကိုဇာဖဲ့နေလို့မသိ။နာအဲဒီဟာကိုဇာတိုက်လို့သိလားစရာရှိမှသိ။ဒီကစာပင်စရာလားတရပင်စရာလားတရတဲ့စာအတူလေးအဲဘုရားကမှတရပြီဘုရားစာစာတဲ့စာနဲ့ကြာကစာပြတာဘုရားတရမသိနာတရတဲ့စာကဘုရားပြီဟာညဘုရားကဒီဟာဝေးဒါရုံနာတယ်နာဒါရုံနာတယ်ဆိုတော့တုံတန်ပြလိကေတနေ့ကဘုန်းကြီးပြောခါဘုန်းကြီးကလောက်တိဖြဲမျိုးစားမဟုတ်လောက်တိမဖြဲဘုန်းကြီးတရားကိုမကားလို့ကနားမလည်တရားကိုကားကြည့်ခုနားမလည်နိုင်လားအဲနားလည်နိုင်ရင်နားညခါစာဖိနေဆိုပြီးလို့ရတယ်ရောင်းနိုင်တယ်ရောင်းနိုင်ပြီးရဟကိုလူငါမယ်ငါမယ်လို့ခေါ်နေတာသမုဒိတ္တိစနားတကယ်ဖိနေဆိုတာကရောင်းနိုင်ပရမတ္တိစနားယေပရမတ္တိစဖိကရောင်းနိုင်ကိုပရမတ္တိစကိုအရိယာစာဖိသိလေအရိယာဆိုအတူလေဖရာအရိယာဇာပင်သိလေဒုက္ခအရိယာဇာပင်သိလေဒုက္ခသိစံသကဝင်းလေးဒီအရိယာဇာပင်သိလေအရိယာဆိုအတူလေဖရာရင်နာဖရာကအရိယာရေကင်ငရောအတူကိုကိုအရိယာဖရာကိုကိုအရိယာဖရာကမှာဖရာကတဏ္ဍာကိုအလာကဖရာကတဏ္ဍာကမဟုတ်သာဝကကဗြဟ္မာလိဖရာကတရာမဟုတ်ယဟတိကိုသူဟာနဲ့သူဖရာလို့ဝန်ခံလူတိကလေးဝန်ခံကိုယ်ပဲလူကကိုယ်ပဲစိတ်ကတည်းလူကစိတ်ကတည်းဘုံမြတ်နဲ့မဆိုင်ဘုံကြီးများကဖရာကတနာကိုကိုယ်ပဲနာဖရာကတနာကိုယ်ပဲဖရာကတနာကသူလိုအရိယယင်အရိယကဒီဟာကိုဇာတိလေးဆိုဒုက္ခဒီကနေတိုင်းမယ်လေးစွာတိဇာလေးအတိုင်းငါတို့မွေးမွေးတဲ့ဖာမွေးတဲ့ပြီးနေတဲ့ဒုက္ခနဲ့တူရဲ့လားမင်းမွေတဲ့ဖောင်မွေတဲ့တင်းနေတဲ့ဒုက္ခကစစရာမရှိဒုက္ခဝိုက်စရာမရှိဒုက္ခနေစရာမရှိဒုက္ခအဆင့်တန်းမမင်းဒုက္ခလူရာမရဒုက္ခဒါကလားမသိလားဒီကလားပြီးရတဲ့သူတို့ဘယ်ငွေနဲ့ဟာနော်ဒီကဖရာဟိုးရဲ့ဒုက္ခမဟုတ်ပါဒီကဖရာဟိုးရဲ့ဒုက္ခကဒီဒီဟာဒီနေတိုင်းမနေနေစွာနာညီမဆိုပြီးဒါဓမ္မမြတ်အတွက်မွေးတွေလောက်ကပဲတောက်လျှောက်ထလာစွာဇာနဲ့လာအိမဒုက္ခညာနာဒုက္ခညာပေါ်ခါနာဒီငရေမာလေးရက်တမယ်နေရခဲ့ကြပါဒုက္ခမိလုံးနေလို့ဒုက္ခလားမနေနေရစွာဒုက္ခလားသင်္ချင်ဝတ္တဒုက္ခနာတရိစ္ဆာန်မနေမျက်စိရှိရက်တမယ်နေရစွာငုံတိုက်ဆောင်ဒီမောင်ကောက်ပြီအခေလေးဆောင်အခေနှစ်ဆောင်အခေမရှိတဲ့တတဝါနာအလုံးကောင်းလိမ့်ပြီအလုံးကောင်းလိမ့်ပြီသူကပဲမင်းနဲ့ကြာအောင်လုပ်တယ်ဒုက္ခလူလူဟူသည်များကမနေနေတဲ့လူမှမနေနေတဲ့နတ်ဟူသည်များမနေနေတဲ့ဗြဟ္မာဟူသည်များကသုံးစစ်ပုံမှာသာရှိနေအဲဒီမှာဟာတကယ်ဒုက္ခသိချင်ပြီနာမသိနိုင်လားတကယ်ဒုက္ခရင်ဒုက္ခဟာငိုကမရှိလားရှိသိရလားဇာကောမသိအဲတရဏာခအမလုံးမနေကြည့်ရညာရှိတခုရတယ်ဆိုအာဒုက္ခကြီးပဲဒီဒုက္ခသိစံဒုက္ခသိစံရင်ဒုက္ခသိစံဒုက္ခဆိုဆယ်ရေသိစံဆိုအမှန်ဆယ်ရေအမှန်ရမလို့ကိုလောကကြီးမှာလူတိုင်းပြောဆိုတာကိုနှောက်ထုံကြည့်ကိုယ်မနေရစွာကိုမေရခင်သည်ဆင်းရဲတော့ကြောက်နေမလို့မမန်ရစွာကိုမနေစွာမမန်ရှင်စွာကိုမေရစွာဒုက္ခမနေရှင်စွာကိုမမန်ရစွာကဒုက္ခနော်အခုဖရာဟုစွာကကြာခါဒီဟာဒုက္ခကြီးနော်ဒီဟာဒုက္ခဆိုပြီးဒီဒုက္ခဟာဒါကမှတော့လူပုံတူတည်လားရှိတိမခန္ဓာလားခန္ဓာဒုက္ခပြီးဒီကဒီရုံနံမရှိကြီးဒုက္ခမဖြစ်ဘူးလားဒီကဒီရုံနံဇာကုန်းဖိတ်လေးစေကံကြောင့်နော်ကံကြောင့်
ဒီကံဟာဇာကုံဖိတ်လေဆိုအဝိဇ္ဇာဒီအဝိဇ္ဇာကဝိဇ္ဇာဖိတ်ပြီးဒုက္ခလို့သိကဝိဇ္ဇာဖိတ်ဖို့ဒုက္ခသိလို့ဝိဇ္ဇာဖိတ်ပြီးဆိုပြီးအဝိဇ္ဇာငိမ့်တယ်အဝိဇ္ဇာနိရောဓသင်္ခါရနိရောဓသင်္ခါရနိရောဓအဲအတိအဘိဓုံကအမှန်တိဖို့လို့အမှန်တိပြီးဆိုပြီးဒုက္ခလို့ကိုယ်ကိုသိနေတယ်မျက်စိကလေးမနေတာဆိုဒုက္ခကြီးနာကကံနေတာတဏ္ဍာကလို့စိတ်ချတာလိုက်တယ်တဲ့ပြောခင်တော့ဟုတ်လားခါကကိုပူရသေးဆိုစိတ်ချတာလိုက်တယ်နားလေသိနားအဲဒါဟာဒီဘုန်းကြီးပြောမလားဘာမှကိုဆူဝဲဖုံမီးနဲ့ရှားတော်နဲ့ကြောင်းလာလို့ပြုံးနေပြရလလတ်ပြုံးနေကလေးနန်းဒုက္ခမသိရအတူတူရနန်းဒီကအလုံးစုံသာရှိနေမနေနေကမုံဒုက္ခသာနေကမုံဒုက္ခနာနေကမုံဒုက္ခစားတောင်းနေကမုံဒုက္ခလောက်ကင်နေကမုံဒုက္ခစိမ့်စားနေကမုံဒုက္ခဒီဟာအလုံးဒုက္ခဟာခန္ဓာမှာလာစုဒီကဒီခန္ဓာဟာချမ်းသာလို့ဈာမထွက်ပြီရေကမဆောဘုရားပြောဆိုနတ္ထိခန္ဓာသမဒုက္ခခန္ဓာနဲ့တူရလို့ဆိုရင်ဒုက္ခမရှိဝေခန္ဓာဟာဒုက္ခပြီးဆုံးလားနော်အဲ့ဘယ်ဆိုကြတာဓမ္မများဒုက္ခဆိုဆိုတခါဟုတ်လားခန္ဓာဟုတ်လားအဲအပိုင်းသိနေတဲ့ပုဂ္ဂိုလ်ရဲ့သိရှိပွားပြီဒါတက်တက်ဒုက္ခပြီးပြီတက်တက်ဒုက္ခပြီးပြီလို့အပိုင်းပွားပြီးနေကြီးရဲ့သိချင်းမှာဒီကုသိုလ်ကောင်းမှုကံကောင်းလူရှမ်းသာနတ်ရှမ်းသာလူဘဝနတ်ဘဝအပင်ကြီးရပါလို့ဤလိုထွက်ဖလားဇာကုံမထွက်ပါဘူးအဲဒီဆိုကအမလိုမင်ကြီးရဲ့ညာရှိပုံမလိုက်အမလိုမင်ကြီးရဲ့ညာရှိပိုကြီးဒုက္ခကိုဖြေရစိတ်ပေါ်လာတယ်ညာကဒုက္ခသိစ္စာပရိဇာလန်တော့သမုဒယသိစ္စာဒဟန္တာတိဘယ်ထွက်စွာဒုက္ခသိစ္စာပရိဇာလန်တော့သမုဒယသိစ္စာပဇာန်တို့ရပင်ထွက်လာခါဆိုရဟန္တာတရှိနဲ့နောက်ဆုံးထွက်လာခါဆိုရရဟန္တာဖိတ်ဖို့အတွက်အနာဂံဖိတ်ရဖို့အနာဂံဖိတ်ရဖို့အနာဂံဖိတ်ဖို့အတွက်သက္ကတာဂံဖိတ်ရဖို့သက္ကတာဂံဖိတ်ဖို့အတွက်သောတာပန်ဖိတ်ရဖို့သောတာပန်ဖိတ်ဖို့အတွက်ဇာလောဘလေးအလူပိယဘလားသီလစောက်တရားဘလားပဋိစေယဘလားမေတ္တာဘောဟဘလားသမာပ္ပဆံငောင်းလောဘလားဇာလောဘအေးသရဏဘသူတော်စိကနတ္တရနာလျောစွာခြင်းမဲ့ဖို့ခွင့်ငါလည်းဧကန္တဒါသုဒ္ဓမှာဖိတ်ဖို့အတွက်ဘုရားသူတော်ကောင်းကိုစိက္ခာကဘုရားတရနာကဘုကိုကိုတိုင်းနှလုံးသွင်းပြီးလဲရဘုယမင်းဆိုကေသုဒ္ဓဘာဖိတ်ဖို့သုဒ္ဓဘာဖိတ်ကေသကတာကံဖိတ်ဖို့ယင်နောက်အနာကံဖိတ်ဖို့ယင်နောက်ဒန္တာဖိတ်ဖို့ဒီကေဒေလဟာတီလလခန္ဓာလအဲယေဘုရားသာသနာမှာမှရှိတယ်ဘဂသဒနာမှတပတ်တစ်ခါမှဆိုပေမရှိဒီစက်ဒီကံလန်းလားတခါလန်းလားကံလန်းမှသီလမရှိကံလန်းမှသီစွာပဲရှိတယ်ဒီကံလန်းမှလည်းသီစွာပဲရှိတယ်ရန်ကောင်အသက်30ရှိသူစိမ့်သာဒါအောက်ကိုနေလေကံဆိုကေအာသီလထွက်နေရမထာလိမေ60ရှိလို90ရှိလို့အာငါနောက်ကငါကံပြီးလိုက်ဖို့ဆိုပြီးဒါကဓမ္မများတို့ဇာလန်းထွက်တယ်အဲ့ချက်ပြီးသားကြီးမဖိုက်ငါတို့သာဟာမအစဉ်ပြေဖို့ဆိုစွာကိုထိစိမ့်သာတက်လာနေတယ်နာအခုလက်ရှိကိုအသက်ခံနေရှိမှသာရှိမရှိသာရှိခါဇာလုခေတ္တဘာကယထာဘူတံညာနာယသတ္ထပရိယတိတ္တဘောအမှန်သိအောင်သာဟာငါတို့သရာဟာလကံကုန်းဖို့ခါနေလားအဲလိုအပ်ရှိရှိဒီနားလေသာငါဒီအသက်ကိုရှိရကံကုန်းဖို့ခါနေတုံးသိသရာဟာမှန်ကိုမသိသိဇာဟာကိုအဲဤချက်နားလေပြီးသရာဟာကပါအောင်သရာဟာကေဇာကိုသိဖို့အမှန်သိတော့ပြီတခါသိအောင်နားလေမလားကဲအရှင်စီးလို့တော်ကောင်း